ໄປ ເອົາເຂົ້າໄປຊ່ວຍບາດນີ້ພີ່ນ້ອງເອີຍ. ອຸ້ຍ ໜາວ ໜາວ ໜາວ. ໄມ່ ໄປ ຂອງມາແລ້ວ. ໂອ້ ຄົນກຸ້ມໆ ພີ່ນ້ອງ ພຸ້ນ ໂອ້ໂຫ ຄົນກຸ້ມໆ. ອີຫຍັງລະ ໂອ້ໂຫ ໄປເບິ່ງຊ່ວຍເຂົ້າປະ. ແມ່ ໄປຊ່ວຍເຂົ້າເລີຍນີ້. ອໍ ໄກ່ນ້ອຍບໍ່ລູກ? ໄລ່ໄວ້ແມ່ລູກ ໄລ່ໄວ້ແມ່. ໂອ້ຍ ກັດນີ້ແລ້ວ. ເອີ ມັນຊິກັດແຕກ. ເອີ ເອີ ເອີຍ ໂອ້ຍ ຊ່ວຍເຂົ້າ ວິຖີຊີວິດບ້ານເຮົາແບບນີ້ແຫຼະພີ່ນ້ອງເອີຍ. ຍາມມື້ເຊົ້າມາ ໂອ້ ໄອກຸ້ມໆ ພຸ້ນ ໂອ້ ເອີ ສະບາຍດີພໍ່ແມ່ພີ່ນ້ອງ ສະຫວັດດີພໍ່ແມ່ພີ່ນ້ອງທາງຝັ່ງໄທນຳຄັບຜົມ. ບັນຍາກາດບ້ານເຮົາຍາມມື້ເຊົ້າໜາວໆ ພີ່ນ້ອງ. ສະຫວັດດີປ້າໆ ລຸງໆ. ສະຫວັດດີຄ່ະ ປ້າລຸງໆ. ສະຫວັດດີຄ່ະ ສະຫວັດດີຄ່ະ ປ້າໆ ລຸງໆ. ສະຫວັດດີຄ່ະປ້າ ປ້າໆ ລຸງໆ. ໜາວໄໝຄະ? ໜາວໄໝຄະ? ຫຼ້າຜິງໜາວມາກໆ ໜາວມາກເລີຍຄ່ະ. ຢູ່ບ້ານໜາວໆ ຜິງໄຟກ່ອນນະຄະ. ໜາວແລ້ວ. ເອີຍ ຫຼານເພິ່ງຕື່ນຄ່ະ. ຫຼານຊິຈັບບໍ່ລູກ? ເອົາ ເອົາຫຍັງລູກ? ໃສ່ ເອົາຫຍັງ ເອົາຫຍັງ? ວັນເວລາກໍຜ່ານໄປໄວໆ ພີ່ນ້ອງ. ນີ້ກໍວັນອັງຄານແລ້ວ ເອີຍ ວັນພຸດແລ້ວເນາະ. ພະລິຫັດ ວັນສຸກກໍຊິໄດ້ເດີນທາງກັບໄປປະເທດໄທອີກແລ້ວພີ່ນ້ອງເນາະ. ຫຼັງຈາກທີ່ມາຈາກປະເທດໄທ ລາງານ 5 ມື້ພີ່ນ້ອງເນາະ 5 ມື້ແບບ ເປັນຫຍັງທີ່ແບບວ່າ 5 ມື້ແບບໄວຂະໜາດພີ່ນ້ອງ. ຮູ້ສຶກວ່າ 5 ມື້ເໝືອນໄດ້ 2-3 ມື້ພີ່ນ້ອງເນາະ. ເພາະວ່າການທີ່ເຮົາແບບວ່າໄດ້ມາຫາຄອບຄົວ ມາຫາລູກສາວແລ້ວພີ່ນ້ອງເນາະ ຫາລູກສາວ ວັນເວລາມັນກໍໄປໄວ. ຍັງເນາະພີ່ນ້ອງເນາະ ເຮົາມາກະ ດຽວກະມາຫາລູກສາວໃໝ່ ມາອີກທີໜຶ່ງກໍພຸ້ນແຫຼະ ອາຍຸກໍຊິຫຼາຍຂຶ້ນພຸ້ນແຫຼະ ລູກສາວກໍໄດ້ພີ່ນ້ອງເອີຍ. ເອີ ອັນນີ້ກໍ 3 ປີເຕັມແລ້ວນີ້ ເວົ້າເປັນພີ່ນ້ອງ ເວົ້າເປັນຂະໜາດເລີຍ. ມັນບໍ່ມີໄດ້ລູກ ອັນນີ້ມັນຢູ່ນຳພໍ່ເດ້ ພໍ່ເຮັດ ອັນນີ້ພໍ່ເວົ້ານຳກັບປ້າໆ ລຸງໆ ຢູ່. ມີແຕ່ສາຍມັນເດ້ລູກນີ້ ເອົ້າ ມີແຕ່ສາຍມັນລູກ. ເຫັນວ່າປ້າໆ ລຸງໆ ເບິ່ງຢູ່ຫະ. ເອີ ອັນນີ້ພໍ່ອັນໃຊ້ອັນເວົ້າກັບປ້າໆ ລຸງໆ ຢູ່. ອີ່ຫຼ້າເອົາໄປ ປ້າໆ ລຸງໆ ກໍບໍ່ໄດ້ຍິນແລ້ວ ແມ່ນບໍ່ລະ? ເອີ ເອົາຕົວນັ້ນໄວ້ກ່ອນລູກ. ນີ້ ອີກວັນສຸກ ຕອນເຊົ້າວັນສຸກກໍຊິໄດ້ເດີນທາງແຫຼະພີ່ນ້ອງ ໄປຫາເງິນຫາທອງຄືເກົ່າແຫຼະພີ່ນ້ອງເອີຍ. ຢູ່ບ້ານເຮົາມັນກະຄືວ່າແຫຼະເນາະ ບ້ານເຮົາກໍສ່ຳບ້ານເຮົາ. ເອີ ບ້ານເຮົາມັນກໍສ່ຳບ້ານເຮົາແຫຼະພີ່ນ້ອງ ມັນມີບ່ອນຫາເງິນເນາະ. ຈິງໆ ແລ້ວເຮົາກໍບໍ່ຢາກໄປດອກ ເຮົາກໍເຊື່ອວ່າຫຼາຍຄົນກໍບໍ່ຢາກໄປເດ້ພີ່ນ້ອງເນາະ. ຫຼາຍຄົນກໍຢາກຢູ່ກັບລູກກັບຄອບຄົວແຫຼະເນາະ ເພາະວ່າການທີ່ເຮົາຢູ່ກັບຄອບຄົວນີ້ມັນອົບອຸ່ນທີ່ສຸດແລ້ວພີ່ນ້ອງເນາະ. ການຢູ່ກັບຄອບຄົວ ຢູ່ກັບພ້ອມໜ້າພ້ອມຕາກັນແບບຊີ້ນະ. ແຕ່ວ່າຄວາມຈົນ ຫຼືວ່າຄວາມແບບວ່າຢາກໄດ້ຢາກມີແຫຼະພີ່ນ້ອງ. ແລ້ວກະມັນຢູ່ບ້ານເຮົາມັນກະບໍ່ມີວຽກເຮັດງານທຳເນາະ ມັນກະບໍ່ຮູ້ວ່າຊິແບບໃຊ້ຊີວິດຈັ່ງໃດແບບຊີ້ນະ. ເພາະວ່າການທີ່ເຮົາບໍ່ມີເງິນມັນກະໃຊ້ຊີວິດຄ່ອນຂ້າງທີ່ຈະຍາກເດ້ພີ່ນ້ອງ ໃນຍຸກສະໄໝນີ້ເນາະ. ຍຸກສະໄໝນີ້ມັນກະຍຸກເງິນ ຄືຫຼາຍໆຄົນຮູ້ແຫຼະ ມັນເປັນຍຸກເງິນ ບໍ່ມີເງິນມັນກະຢູ່ບໍ່ໄດ້ແບບຊີ້ນະ. ເວລາເຮົາເຈັບປ່ວຍໄດ້ໄຂ້ ມັນກະບໍ່ມີເງິນມີທອງມາຫາແພດຫາໝໍ ມັນກະລຳບາກພີ່ນ້ອງເນາະ. ມັນບໍ່ມີລາຍໄດ້ຢູ່ບ້ານເຮົາເນາະ ຢູ່ກໍຢູ່ໄປວັນໆ ຢູ່ໄປແບບຊີ້ແຫຼະນີ້ ບໍ່ມີລາຍໄດ້. ເອີ ໜາວບໍ່ເຮົາ? ໜາວ ໜາວພີ່ນ້ອງເອີຍ. ຍາມມື້ເຊົ້າແຮງລົມໆ ແລ້ວກະຍາມມື້ແລງກະຄືກັນ ຍາມມື້ແລງກະລົມໆ ລົມເບິດມື້ນະ. ແບບອາກາດແບບວ່າດີ ອາກາດດີທັງວັນນະ. ຫຍັງລູກ ໄປໃສ? ຢູ່ໃກ້ໆ ຢູ່ໃສກໍ? ໄປໃສນະ? ຢູ່ໃກ້ ໆ ຢູ່ໃກ້ໆ. ມານັ່ງພີ້ກ່ອນລູກ ນີ້ໆ ມານັ່ງພີ້ລູກໄວ້ ມານັ່ງໄວ້ ຫໍ່ສົ້ມ ຫໍ່ສົ້ມພີ່ນ້ອງ ເບິ່ງ ເບິ່ງ ໃບຕອງນີ້ ເບິ່ງ ມາໜ້ອຍກໍໄດ້. ນີ້ພີ່ນ້ອງ ຫໍ່ສົ້ມ ເອົາມາດູ ຊິແກະໃຫ້ພີ່ນ້ອງເບິ່ງ. ດຽວຊິແກະໃຫ້ ດຽວຊິແກະໃຫ້ພີ່ນ້ອງເບິ່ງ. ນີ້ຄືຫໍ່ສົ້ມ ໝູ່ບ້ານຢູ່ລາວນີ້ພີ່ນ້ອງ ໃບຕອງມັນຫຼາຍ ໃບ ເຂົາເຈົ້າຫໍ່ສົ້ມນີ້ ມື້ອື່ນໄປຕ້ອງ ລາມານັ່ງພີ້ລູກໄວ້ ມາເບິ່ງປ້າປ້າລຸງເບິ່ງໄວ້ລູກໄວ້ ເຮີ້ຍ ປ້າປ້າລຸງບໍ່ຊື້ອັນຂອງຫຼິ້ນມາໃຫ້ໄດ້ຊັ້ນນະໄວ້ ນີ້ເບິ່ງພີ່ນ້ອງ ຫົວກໍຊິຫຍອງເລີຍ ຫາກໍຕື່ນພີ່ນ້ອງເອີຍ ໃບຕອງໜຶ່ງຊັ້ນ ສອງ ໜຶ່ງ ເອົາ ໜຶ່ງຊັ້ນ ເອົາ ສອງຊັ້ນ ໃບຕອງອັນ ສາມຊັ້ນ ສີ່ ຫ້າ ຫົກ ເຈັດ ແປດ ແປດຊັ້ນ ເຫຼືອສ່ຳນີ້ພີ່ນ້ອງ ໃບຕອງ ໃບຕອງຫຼາຍໆນີ້ ນີ້ ຂ້າງໃນໜ້ອຍດຽວ ສ່ຳໂປ້ມື ສ່ຳໂປ້ມືນີ້ແຫຼະ ໃບຕອງບັກຫຼາຍໜຶ່ງ ແລ້ວມານັ່ງພີ້ໄວ້ລູກໄວ້ ໃສ່ເຮີ້ຍ ໂອ້ຍ ພີ່ນ້ອງເບິ່ງແດ່ ບາງຈົນແບບວ່າ ບາງຈົນບໍ່ຢາກບາງ ຂ້າງໃນເພິ່ນເຫຼືອສ່ຳນີ້ ເທົ່າໃດເດີ ນີ້ 25,000 ເດ້ເນາະ ເບິ່ງແດ່ ຫໍ່ກໍແລ້ວກໍເດ 25,000 ຕ້ອງໃສ່ໃບຕອງຫຼາຍ ມາໄວ້ລູກໄວ້ ມານັ່ງໃກ້ໆກໍໄດ້ ມານັ່ງພີ້ ນີ້ນັ່ງລົງ ເບິ່ງປ້າປ້າລຸງເບິ່ງເດີ ເປັນຄວັນ 25,000 ສີ່ ສາມຫໍ່ 25,000 25,000 ມັນເປັນ 25,000 25,000 ກີບກະ 10,000 ມັນກະ 20 ບາດ ອັນນີ້ຕິໄລ່ແບບວ່າອັນນັ້ນຊື່ໄດ໋ນີ້ ໄລ່ແບບຄ່າວໆຊື່ 10,000 20 ບາດ ພັນ 20 ບາດກະ 40 ກວ່າບາດ 40 ກວ່າບາດ 40 ເທົ່າໃດເນາະ ຈັກ 40 ເທົ່າໃດແຫຼະ ມັນກະໄລ່ຍາກພີ່ນ້ອງເອີຍ ເງິນບ້ານເຮົາກໍໄດ້ ເງິນກໍຂຶ້ນລົງໆ ເລດເງິນກໍ ມັນກໍເລີຍໄລ່ຍາກແດ່ ມາເດີມາ ຈິງ ມານັ່ງພີ້ລູກຫຼ້າ ມັນໃກ້ ມັນແຫມ ມັນແຫມບໍ່ລູກ? ຢ່າເອົາຂອງພໍ່ໄປຖິ້ມໃດ໋. ບັນຍາກາດບ້ານເຮົາກໍຊິແບບນີ້ແຫຼະພີ່ນ້ອງເອີຍ ຍາມມື້ເຊົ້າຕື່ນມາ ຕື່ນມາກໍຜິງໄຟນີ້ ຜິງໄຟ ອາກາດມັນໜາວ ລົມທັງວັນ ພຸ້ນແຫຼະ ຄ່ຳກໍຍັງລົມ ລົມທັງເບິດມື້ເບິດເວັນນະ ລົມຕະຫຼອດ 24 ຊົ່ວໂມງກໍວ່າໄດ້ ກາງຄືນກໍລົມ ແຕ່ວ່າຍາມມື້ເຊົ້າມັນກໍຊິໜາວແຮງແດ່ ເພາະວ່າມັນບໍ່ມີແດດເນາະ ປະມານນັ້ນແຫຼະພີ່ນ້ອງ ຂໍອະນຸຍາດແບບເຮັດກັບເຂົ້າກັບນ້ຳກ່ອນພີ່ນ້ອງເອີຍ ພໍ້ກັນຄລິບໜ້າເດີ ດຽວຖ່າຍບັນຍາກາດຊີວິດບ້ານໆໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ ຄລິບນີ້ເຮົາກໍຊິໄດ້ປິດຄລິບແລ້ວ ໄປພໍ້ກັນຄລິບໜ້າເດີ ສະບາຍດີ ສະຫວັດດີຄັບຜົມ ອີ່ຫຼ້າ ສະຫວັດດີປ້າປ້າລຸງໄວ້ລູກ ມາເຮັດຄວັນໄຟ ເລັວໆ ສະຫວັດດີຄ່ະ ເອົ້າ ແລ້ວແຕ່ອາລົມພີ່ນ້ອງ ໄປແລ້ວພີ່ນ້ອງ.